ଆଜ୍ଞା ନମସ୍କାର। ଏମିତି ବସିଥିଲି, ଗୋଟେ କଥା ମୋ ମନକୁ ଆସିଲା। ମନେ ମନେ ବହୁତ ହସିଲି ଆଉ ଭାବିଲି କିଛି ଭୁଲ ତ ନୁହେଁ। ଜାଣିନି ମୋର ଏ କଥାଟି ଆପଣମାନଙ୍କୁ ଭଲ ଲାଗିବ କି ନାହିଁ। ମୁଁ ମୋର ଏ କଥାରେ କେତେ ଦୂର ଠିକ୍ କି ଭୁଲ ତା ବି ଜାଣିନି। ତଥାପି ମୁଁ ମୋର ନିଜସ୍ୱ ମତକୁ ଆଜି ଆପଣମାନଙ୍କ ନିକଟରେ ରଖିବାକୁ ଚାହୁଁଛି। ଆଶା କରୁଛି ଆପଣମାନେ କେହି ମୋତେ ଭୁଲ ବୁଝିବେ ନାହିଁ। ସଂସ୍କାର ଏ ଶବ୍ଦଟିକୁ ଆମେ ସମସ୍ତେ ବେଶ ଭଲ ଭାବେ ବୁଝିଛନ୍ତି। ଭାବୁଥିବେ ମୁଁ ଏ ଶବ୍ଦଟିକୁ ଆଜି କାହିଁକି ଆପଣମାନଙ୍କ ନିକଟରେ ଆଣି ରଖିଲି। ଆଜ୍ଞା ସେମିତି କିଛି ବି ନୁହେଁ। କାଲି ସନ୍ଧ୍ୟାରେ ମୁଁ ମୋ ବଡ଼ ଝିଅକୁ ଧରି ବାହାରେ ଚାଲୁଥାଏ। ହଠାତ୍ ଜଣେ ଭାଉଜଙ୍କ ସହ ମୋର ଏମିତି ଦେଖା ହେଇଗଲା। ସେ ମୋତେ ବହୁତ ଉଦାସ ଜଣା ପଡ଼ୁଥିଲେ। ମୁଁ ତାଙ୍କୁ ପଚାରିବାରୁ ସେ ମୋତେ ତାଙ୍କ ବ୍ୟକ୍ତିଗତ ଜୀବନ ବିଷୟରେ କିଛି କହିଲେ। ଆଉ ଆପଣମାନେ ବିଶ୍ୱାସ କରିପାରିବେ ନାହିଁ, ଭାଉଜଙ୍କଠୁ ଏମିତି କିଛି ଶୁଣିଲି, ମୁଁ ସେଇ ମୁହୂର୍ତ୍ତରେ ପୁରା ସ୍ତବ୍ଧ ହେଇଗଲି। ଭାବିଲି ସତରେ ଆମେ କେମିତି ସମାଜରେ ରହୁଛନ୍ତି। ଯୋଉ ନୀତି ନିୟମ ସଂସ୍କାର ପରମ୍ପରାରେ ଆମେ ସମସ୍ତେ ଯୋଡ଼ି ହେଇ ରହିଛନ୍ତି, କେମିତି ସେଇ ନୀତି ନିୟମ ପରମ୍ପରା ନାଁରେ ଆମେ ଅନ୍ୟମାନଙ୍କୁ ଜାଣି ଜାଣି ଏତେ କଷ୍ଟ ଦେଇପାରନ୍ତି। ଆଜ୍ଞା ହଁ, ବିଶ୍ୱାସ ନହେଲେ ବି ଅପ୍ରିୟ ସତ କଥାଟିଏ। ମୁଁ ତ କିଛି ବୁଝିପାରୁନି, ଆପଣମାନେ କୁହନ୍ତୁ ଏଇଟା କେତେ ଦୂର ଠିକ୍। ବୋହୂମାନେ ଯଦି ଛୋଟିଆ ଭୁଲଟିଏ କରିଦିଅନ୍ତି ନା, ବହୁତ କିଛି ସେମାନଙ୍କୁ ଶୁଣିବାକୁ ପଡ଼ିଥାଏ। ଖାଲି ସେମାନଙ୍କୁ ନୁହେଁ, ତାଙ୍କର ସେଇ ଛୋଟିଆ ଭୁଲ ପାଇଁ ସେମାନଙ୍କ ବାପା ମା ମାନଙ୍କୁ ବି ଶୁଣିବାକୁ ପଡ଼ିଥାଏ। ଆଉ ସବୁଠୁ ବେଶୀ ତାଙ୍କ ମା ମାନଙ୍କୁ ହିଁ ଶୁଣିବାକୁ ପଡ଼ିଥାଏ। କଥା କଥାକେ ତାଙ୍କ ମା କ'ଣ କିଛି ତାଙ୍କୁ ଶିଖେଇ ନାହାନ୍ତି? ଏଇଠି ମନରେ ଗୋଟେ ପ୍ରଶ୍ନ ଆସୁଛି, କ'ଣ ସବୁ ନୀତି ନିୟମ ପରମ୍ପରା ସଂସ୍କାର କେବଳ ସେଇ ବୋହୂମାନଙ୍କ ପାଇଁ? ଶାଶୁ ଶ୍ୱଶୁର ନଣନ୍ଦ ଦିଅର ପୁରା ପରିବାର ବର୍ଗ ବନ୍ଧୁ ବାନ୍ଧବ କ'ଣ ସେମାନଙ୍କର କୌଣସି କର୍ତ୍ତବ୍ୟ ନାହିଁ ସେଇ ବୋହୂମାନଙ୍କ ପାଇଁ? ସେଇମାନଙ୍କୁ ହିଁ ମୁଁ କହିବାକୁ ଚାହେଁ, ଯଦି ଆମ ପୁଅ ରାଗିକି ଆମକୁ କିଛି କହୁଛେ, ଆମ ପୁଅ ତ, ସେଇ ପୁଅ ଯଦି ମଦ ଗଞ୍ଜେଇ ସିଗାରେଟ ଟାଣି ବାହାରେ ରାସ୍ତାରେ ବୁଲୁଛି, କ'ଣ କରିବା? ଆମ ପୁଅ ତ। ସେଇ ପୁଅ ଯଦି ପରକ୍ରିୟା ପ୍ରୀତି କରି ନିଜ ସ୍ତ୍ରୀ କି ଅବହେଳା କରୁଛି, ସେଠି ବି ଅତି ସହଜରେ କୁହାଯାଉଛି ତା ସ୍ତ୍ରୀର ହିଁ କିଛି ଭୁଲ ଥିବ। ଆମ ପୁଅ କ'ଣ ଏମିତି ଥିଲା? ଆଜ୍ଞା ମତେ ଖାଲି ଏତିକି କହିବେ, କାରଣ କିଛି ବି ହେଉନା କାହିଁକି, ବୋହୂମାନଙ୍କର ଯଦି ଭୁଲରେ ବି ଓଢ଼ଣୀ ଖସିଯାଏ ନା, ସଂସ୍କାର ନାଁରେ ବହୁତ କିଛି ଶୁଣେଇ ଦିଅନ୍ତି ସେମାନଙ୍କୁ। ଆପଣମାନଙ୍କୁ ମୋର ଏ କଥାଟି ହୁଏତ ଖରାପ ଲାଗିପାରେ। ଆଜ୍ଞା କହିଲେ କ'ଣ ଏ ସଂସ୍କାର ଆପଣମାନଙ୍କ ପୁଅମାନଙ୍କ ଉପରେ ଲାଗୁ ନୁହେଁ? ଖାଲି ସେତିକି ନୁହେଁ, ଯଦି ସେଇ ଭୁଲ ନିଜ ଝିଅମାନେ ବି କରୁଛନ୍ତି, ଯେମିତିକି ବୋହୂ ଯଦି ପ୍ରେମ ବିବାହ କରେ, ଆମ ପୁଅର କିଛି ଦୋଷ ନାହିଁ, ଆମ ବୋହୂ ପା ତାକୁ ଫସେଇ ଦେଲା। ଆଉ ସେଇ ପ୍ରେମ ବିବାହ ଯଦି ଆମ ଝିଅ କରୁଛନ୍ତି, ସେ ଆମ ସଂସ୍କାରରେ ଗଢ଼ା। ଆମ ଝିଅ ଯଦି ବି କରିଛି, ସେ ତା ପରିବାରକୁ ନେଇ ଠିକ୍ ସେ ଚଳିବ। ଆଉ ଯଦି କୌଣସି କାରଣବଶତଃ ସେ ତା ପରିବାରଠୁ ଅଲଗା ହେଇ ନିଜ ସ୍ୱାମୀ ସହିତ ରହିବାକୁ ଲାଗେ, ସେଠି ବି ଅତି ସହଜରେ କହିଦିଅନ୍ତି ଆମ ଝିଅ କ'ଣ ଏମିତି ଥିଲା, ସେ ପୁରା ଆମ ସଂସ୍କାରରେ ଗଢ଼ା, ତା ଶାଶୁ ଶ୍ୱଶୁର ଲୋକ ହିଁ ଖରାପ, ତାକୁ ଚଳେଇ ଦେଲେନି ପା। କ'ଣ ଆଉ କହିବି ଆଜ୍ଞା, ଯଦି ବୋହୂଟିଏ ସେଇ ଜାଗାରେ ନିଜ ସ୍ୱାମୀ ସହ ଏକୁଟିଆ ରହୁଛି, ସେଠି ତାକୁ କୁହାଯାଉଛି ଆମ ପୁଅ ଠିକ୍ ଥିଲା, ବୋହୂ ଆସି ତାକୁ ବଦଳେଇ ଦେଲା। ଆଜ୍ଞା ମତେ ଏତିକି କହିବେ, ଆପଣଙ୍କ ପୁଅ ଯଦି ଏତେ ଠିକ୍ ଥିଲା,
से निज स्त्री को निज पाखरे रखिबा को काहेकि पसंद कला आपण मानक पाखरे रहिबा को काहेकि से ताको न बुझेइला शेषरे किछि सेई झियो मानक पई जो झियो माने नीति नियम परंपरा ना रे निज भाई भाउज भौणी भिणी एमिति कि निज बापा मां को भी कहबा को पछांती नाही किंतु जेतेबेले निज ऊपर को सेई कथा आसे ना सब संस्कार गोटे मुहूर्त रे कुआडे उभे जाए से समय बापा मां को जवाब देबाठू आरंभ करी भाई भाउजों को अपमान करिबा भौणी भिणी को अपमान करबा को भी सेमाने पछांती नाही सबुठ उपरे सेमाने तांकरी खुशी को ही बेसी गुरुत्व दियंती आ एमिति भी किछि झियो अछंती आज्ञा सेमान को कोन कह जेबो मु जानिनी सेमाने बहुत किछि करबा को चाहंती निज सासु ससुर मानक पई पापा मां मानक पई किंतु एमिति परिस्थिति रे पड़ी थांती जे सेमाने ना निज सासु ससुर को पई करि परथांती ना निज बापा मां मानक पई करि परथांती आ एमिति भी किछि झियो अछंती निज बापा मां कर तो करिवे किंतु सासु ससुर कथा उठिले सेठी किछि ना किछि कहि से जगारु सेमाने दूरे जिवे आपण माने भाबुथिबे मु ए सब कोन कहूची आज्ञा कथाटा कठोर हेले भी निहाती सत कथाटे मोठू एमिति कथा सुनी आपण माने भाबुथिबे जुग जुगरु परंपरा रे पर लिखित अछि नारी नारी रही शत्रु मु किंतु ए कथा रे किछि कहबा को चाहे आज्ञा मु भी तो जणे नारी ना मते जदि पचारिबे मु कहिबी नारी केबे नारीर शत्रु नुहे शत्रु हेला आमर मानसिकता जदि कोनोसी कारणवशत केही किछि करि पारु नांती तार कारण नुह जे सेमाने किछि करिबा को चाहू नांती अंततः थरुटे परंपरा नीति नियम को आदरिबी आमे सेई झियो मानक पई सेई बहु मानक पई तांकर मनस्थिति की बुझी तांको परिस्थिति की बुझी आमर मत तो रखि परिबा जानी जानी काहा को कष्ट देबार अधिकार मु तो शास्त्र एते जानिनी तथापि लागुची कोनोसी शास्त्र की पुराण रे वर्णना करा जाय नथिबो सेत पे आपण माननको मोर छोटिया अनुरोध दिए दया करी आम ओडिया नीति नियम संस्कार परंपरा को नहीं काहा को निज जानतर हेउ कि अजाणतर हेउ कष्ट दियंतु नहीं आम ओडिशार नीति नियम परंपरा संस्कार कौनसी तुलना नहीं से जे अनन्य तार विशेषत्व को एमिति किछि कही बदनाम करि दियंतु नहीं बास एतिकी आगु को चेष्टा करिबी मु मोर एमिति आहुरी किछि मत को आपण मानक सम्मुख रे आनिबा पई आशा करूछि आपण माने मोर ए कथा को मोर मत बोली भाबी कि ग्रहण करिवे मु व्यक्तिगत भावे काहारे कि किछि भी कहू नाही आमर नित्य जीवन रे घटुथिबा किछि वास्तव घटना को बास आपण मानक निकट रे आनिबार गोटे छोटिया प्रयास टिए करिछि बाकी आपण मानक ऊपर छाड़िली जदि मोर किछि कथा आपण मानक खराब लागि थाए तो सेति पई मु आपण मानक क्षमा मागुछि आ जदि मोर कथा आपण मानक ग्रहण योग्य मने हुए ताल निश्चित भाव में मो चैनल को आपण माने कमेंट दे मते किछि कहिबे रहुछि आज्ञा नमस्कार।